ଚକ୍ରଧର ଆଜ୍ଞା ସେ ଶଳା ଅଛୁ ପାଇକ ରହ ବର୍ଷାକୁ ବାହା ହୋଇ ତା ଘରକୁ ନେଇଗଲା ବେ କଣ ହେଲା ବର୍ଷାକୁ ବାହା ହୋଇ ତା ଘରକୁ ନେଇଗଲା ହରାମଜାଦା। ଓ ମାଇ ଗଡ୍ ବୁଝିଲେ ଆଜ୍ଞା ସେଇ ଶଳାଟା ବର୍ଷା ମେଣ୍ଡକୁ ଭାଇ ତା ଘରକୁ ନେଇଗଲା ହେଲେ ସେ ଟୋକାଟା ସାମାନ୍ୟ ଟୋକାଟା ନୁହଁ। ହଁ ଆଜ୍ଞା ସେହି ଟୋକାଟା ହିଁ ସାମାନ୍ୟ ଟୋକାଟା ନୁହଁ। ତାକୁ ଯେମିତି ହେଲେ ରାସ୍ତାକୁ ସଫା କରିବାକୁ ପଡ଼ିବ ସାର୍। ହଁ ରାସ୍ତାକୁ ସଫା କରିବାକୁ ପଡ଼ିବ। ଚକ୍ରଧର ସେ ଶଳା ଅଛୁ ପାଇକ ରହ ମରିବ। ବର୍ଷା ରାଣୀ ଏମିତି ସେମିତି ଝିଅ ନୁହେବେ। ବର୍ଷା ହଉଛି ଗୋଟାଏ ମାୟାବିନୀ କାଳ ନାଗୁଣୀ। ଦିନେ ଏମିତି ଛୋଟ ମାରିବ ସେ ସୁଧାଂଶୁ ପାଇକ ରାୟ ଘରଟା ପୁରା ନିଆଁ ଲାଗିବ। ଲାଗିବ ତ ଲାଗିବ ଆଉ କ'ଣ କରିବା ସାର୍। ହଁ ଆଜ୍ଞା ନିହାତି ଲାଗିବ। ସେଇ ବର୍ଷା ମେଣ୍ଡକୁ ଭୁଲି ଯାଉଛୁ ଆଜ୍ଞା। ହଁ ବାରମ୍ବାର କାହିଁକି ସେ ବର୍ଷା ମେଣ୍ଡକୁ ସିଏ ତ ବାହା ହେଇକି ଘରକୁ ପଳାଇଲା ତା ଶ୍ୱଶୁର ଘର ପଳାଇଲା ଆଉ କାହିଁକି ତା କଥା ମନେ ପକାଉଛୁ। ହଁ ସାର୍ ଆଉ ଗୋଟେ ଝିଅ ବାହା ହେଇଯାଉନାହାନ୍ତି ବାହା ହେଇଗଲେ ଟେନସନଟା ଦୂର ହେଇଯିବ ସାର୍। ହଁ ସାର୍ ଟେନସନଟା ଦୂର ହେଇଯିବ। હવે ଚକ୍ରଧର ସେ ବର୍ଷା ମ୍ୟାଡମକୁ ମୁଁ ଭୁଲି ପାରୁନି ବେ ମାଇ ଗଡ୍ କେ ଛାଡ଼ି ପାରୁନି। ବର୍ଷାକୁ ଭୁଲିବାର ପ୍ରଶ୍ନ ଉଠୁନି ବେ। હવે ଆଉ ଗୋଟେ ଟେନସନ ଅଛି ବେ ମତେ। ଆଉ କୋଉ ଟେନସନ ଆଜ୍ଞା ଟେନସନ ମାନେ ହଁ ସାର୍ ପୋଲିସ ଫାଇଲରେ ମୋର ଅନେକ ଗୁଡ଼ାଏ କେସ୍ ମଜୁଦ ଅଛି। ଆଜ୍ଞା ପୋଲିସ ମୋତେ ଧରିବା ପାଇଁ ଏବେ ଏ ଚକ୍ରଧର ଏଇଠି ପୋଲିସ ନୁହେଁ ବେ। କୋଉଠି ପୋଲିସ ମୋତେ ଧରିବା ପାଇଁ ପାଗଲ କୁତ୍ତା ପରି ମୋ ପଛରେ ଗୁଡ଼େଇଛନ୍ତି। ଓ ମାଇ ଗଡ୍ ହେଲେ ପୋଲିସ ମୋତେ ଧରି ପାରୁନି ବେ। ପୋଲିସ କ'ଣ ଧରିବ ଆଜ୍ଞା। ଆପଣଙ୍କ ନାଁ ଶୁଣିଲେ ସୁସୁ କରିବାକୁ ତାର ଟାଇମ୍ ନଥିବ ଆଜ୍ଞା। ପୋଲିସ କୋଉଠି ଧରିବ। ଚକ୍ରଧର କିଛି ଦିନ ପାଇଁ ଆମକୁ ଏ ଓଡ଼ିଶା ଛାଡ଼ିବାକୁ ପଡ଼ିବ। ଯଦି ଏ ଓଡ଼ିଶାରେ ରହିବ ପୋଲିସ ହାତରେ ଧରା ପଡ଼ିଯିବ। ସେଇଟା ଠିକ କଥା ଆଜ୍ଞା। ସେଥିପାଇଁ ଚାଲିଯିବ ଆମ ଜନ୍ମମାଟି ହାଇଦ୍ରାବାଦ। હવે ચાલ મે ଆଜ୍ଞା ପଳେଇବା ଆଉ। टेंशन मो लाइफ रे गुटे पर गुटे टेंशन। हाँ मो लाइफ रे गुटे पर गुटे टेंशन। बड़ भाई ए घरे जब बाहागर होगी बाजुटे आनी से दिन बापा माँ मत रहा दौना सब बेले खाली गाड़ी करी मो मुंड पूरा गरम कर सारे। हाँ मो मुंड पूरा गरम कर सारे। आज जमी हेले भी बापा मार मुह को बंद करी आउ टेंशन रिलीज होगापाई मुझे गोटे पेक मारबी और माइंड को मुझे फ्री करी जमी हेले भी गोटे पेक मारबी और माइंड को मुझे फ्री करी। अरे तुम्हें कड़े जानी ना मो तो गोटे खराब जिनस बड़ी तुम्हें कहीं सब ड्रिंक कर छाड़े फालतू अभ्यास। सॉरी बाजो सॉरी भाज मुझे टेंशन रे थी तो तेणुक आज गोटे पेक मारिदेली भाज ए सब मोर अभ्यास नहीं भाज। प्रेम
তুমি এতে স্মার্ট হয়েছ আর সুন্দর বি দেখা যাচ্ছ তারপরে তুমি ড্রিঙ্ক করছ ছাড়ে এই ফালতু অভ্যাস ହଁ ଭାଉଜ ସରି ଭାଉଜ ଆଜିଠୁ ଆଉ ମୁଁ କେବେ ପିଇବିନି ଏ ମଦକୁ ମୁଁ ହାତ ଲଗାଇବିନି ଭାଉଜ ହାତ ଲଗାଇବିନି ତାହେଲେ ଏ ମଦ ପିଇବା ବିଷୟରେ ବାପାକୁ କହିବିନି ଭାଉଜ ମୋ ଭାଇକୁ କହିବିନି ঠিক আছে প্রেম ମୁଁ ତ ଭାଇକୁ କହିବିନି ଏଥର ତୁ ଘର ଭିତରକୁ ଯା ଠିକ୍ ଅଛି ଭାଉଜ ତାହେଲେ ମୁଁ ଆସୁଛି ଭାଉଜ ঠিক আছে প্রেম वाओ ए प्रेम बोलिया हैंडसम टका मु के भी मो जीवन में देखी नथली तार से सुंदर चेहरा तार से मीठा मीठा कथबार्ता मते पूरा पागली कर देची हाँ हाँ मते पूरा पागली कर देची तार से सुंदर फिगिर मु पूरा दीवानी ही जेची ताकू देखिकी हाँ हाँ ये प्रेम को मो प्रेम जाले फसाइबा को पड़िबा আরে এই বর্ষা আরে এই বর্ষা এটি তুমি একা একা কোন করুছ বর্ষা আরে তুমি এটি একা একা কোন করছ আরে হ্যাঁ তুমি ঘরে কথা ভাবুছ না अजु मो तम कथा ही चिंता करथिली हाँ अजु तम परी स्मार्ट पुआ को पाइबी बोली मु केबे मो जीवन रे भाबी नथिली आउ देवी देवता परी सासु ससुर पाई एते बड़ घर रे बो हेबा मो पाई भाग्यर कथा अजु मो पाई भाग्यर कथा আরে এই বর্ষা সতরে বর্ষা মু বি তম পরি স্মার্ট ঝিওকু স্ত্রী রূপে পাইবি বলি মু কেবে ভাবি নথিলি তম পরি স্মার্ট ঝিওকু আজি মো স্ত্রী রূপে পাই বহুত খুশি বর্ষা সতরে বর্ষা তবে মো লাইফে আসিলা দিনঠু মো লাইফটা পুরা চেঞ্জ হয়ে যাইছি আরে আসো বর্ষা আই লভ ইউ বর্ষা आई लव यू अजु आई लव यू तुम दूरीर रुम मते पागल करिछि तुम पाउजी रुम मते पाखको डाकुछि तुम दूरीर रुम मते पागल करिछि तुम पाउजी रुम मते पाखको डाकुछि नील नील आखि देबे देली देखि ओ नील नील आखि देबे देली देखि छुपी डाकुछि हाय चूड़ीर रुम मते पागल करिछि तुम पाउजी रुम मते पाखको डाकुछि पाखको डाकुछि
মন প্রাণ দেই পাইলি ভল প্রিয়া তো পাই মু পাগল মন প্রাণ দেই পাইলি ভল প্রিয়া তো পাই মু পাগল প্রিয়া তারে গরিবি মুগেল প্রিয়া তারে গরিবি মুগেল রাণ দেই কହୁছি হাই চুড়ির রুম মতে পাগল করিছি তুম পাউজি রুম মতে পাখু ডাকুছি পাখু ডাকুছি পাখু ডাকুছি हे वर्षा अरे एठी आमे गप सप करू करू बहुत समय गलानी अरे मते कौन किछि खाइबा को दबा मु ऑफिस को चली जीबी